အားလီစွာပါ။ DMG အပတ်စဉ် သရောင်းရုပ်သံ ထုတ်လွှင့်မှု အစီအစဉ်ကနေ ကြိုဆိုပါတယ်။ ရခိုင်ပြည်တွင်းမှာ ဖြစ်ပျက်နေ အဖြစ်အပျက်တွေနဲ့ တိုင်းရင်းသားလူမျိုးစုတွေ အသံကို DMG သရောင်းဌာနကနေ ရခိုင်ဘာသာစကားနဲ့ ထင်ဟပ်တင်ဆက်ပေးထားစွာလည်း ဖြစ်ပါတယ်။ အေတစ်ပတ် တင်ဆက်ပေးလောက်ဖို့ သရောင်းတိကတော့ခါ စစ်ကောင်စီကြောင့် ကျောက်ဖြူက မွတ်စလင်ဒုက္ခသည်တိမှာ နှစ်ထပ်ကွန်ဒုက္ခသည်အဖြစ်နဲ့ အကူအညီ မေးနေခဲ့ပါတယ်။ အပစ်ရပ်ထားကေလည်း ရခိုင်မှာ တိုက်ပွဲတိ ဆက်လို့ ဖြစ်ပွားနေပါတယ်။ မတူကွဲပြားရေ လူတိ မျှော်လင့်နေခဲ့တဲ့ အာရက္ခပြည်တော်သစ် အကြောင်းကိုလည်း တင်ဆက်ပေးလောက်ဖို့ ဖြစ်ပါတယ်။ စစ်ကောင်စီကြောင့် ကျောက်ဖြူက မွတ်စလင်ဒုက္ခသည်တိမှာ နှစ်ထပ်ကွန်ဒုက္ခသည်အဖြစ်နဲ့ အကူအညီ မေးနေခဲ့ရပါတယ်။ ကျောက်ဖြူမြို့နယ် ကျောက်တလုံး မွတ်စလင်ဒုက္ခသည်စခန်းက လူဦးရေ 40 လောက်စွာ စစ်ကောင်စီ၏ စစ်မှုထမ်းခေါ်ယူစွာကို တိမ်းရှောင်ဖို့ ပြီးခဲ့တဲ့ 2024 ခုနှစ် မတ်လအတွင်းကနေ စခန်းကနေပြီးကေ ထွက်ပြေးခခဲ့စွာပါ။ သူတို့စွာ အစခါ ရမ်းဗြဲမြို့နယ် ကျောက်နီမော်ကျေးရွာမှာ နေထိုင်ခခဲ့ပါတယ်။ ယကလေသောင် ဇန်နဝါရီလက ကျောက်နီမော်ကျေးရွာကို စစ်ကောင်စီက ဗုံးကြဲတိုက်ခိုက်ခရေ ဖြစ်စဉ်မှာ သူတို့ ယာယီနေထိုင်ရာ နေအိမ်တိလည်း မီးလောင်ပြာကျလောက်ခရပါတယ်။ ဒီကနေ့အချိန်မှာတော့ခါ ကျောက်ဖြူမြို့နယ်က ကျေးရွာတစ်ခုမှာ ULA က နေရာချထားပေးပြီးကေ နှစ်ထပ်ကွန်ဒုက္ခသည်အဖြစ်နဲ့ နေထိုင်စားသောက်ရန် အကူအညီ မေးနေခဲ့စွာပါ။ အေဒုက္ခသည်တိစွာ လောလောဆယ် စားဝတ်နေရေးကို ဇာပိုင် ဖြေရှင်းနေခဲ့ပါလေ။ ဇာအရာတိက သူတို့အတွက် စိန်ခေါ်မှုတိ ဖြစ်နေလေဆိုစွာကို ဒုက္ခသည်ယောက်ျားတစ်ယောက်က အခုပိုင် ပြောပြပါတယ်။ အလုပ်အကိုင်ဘက်က ရလေ ဒီမှာ တစ်ခုလည်း မရှိ။ သူတို့ကိုယ်တိုင်လည်း အလုပ်အကိုင် လုပ်ဟာလည်း မရှိပါ ဒီမှာ။ အလုပ်အကိုင် မရှိ စားဝတ်နေရေးပိုင်းကိုတော့ ဒီမှာ ညွှန်ပြတဲ့ပုံစံပါ ကျွန်တော် ကကြီးတို့ ဘာတို့ ဆင် မရာဒီ ဘာတွေ ကောက်လေ။ တောင်မှာ ဇီးသီးရှိပါ ရေကောက်၊ တထူးပွင့်ရှိပါ ရေကောက်၊ ရတဲ့ပဲ လည်ပတ်နေရပါ။ အခုရောက်နေရေ နေရာစွာ လုပ်ကိုင်စားသောက်ဖို့ အလုပ်အကိုင် ရှားပါးပနာ ကျန်းမာရေးမကောင်းကေ ဆေးဝယ်သောက်ဖို့ ဖေးသားမရှိ ဖြစ်နေခဲ့ရတယ်လို့ ပြောခဲ့ပါတယ်။ ယင်းအထဲက တချို့ဆိုကေ ငတ်မွတ်မှုဒဏ်နဲ့တတူ အရှေ့တိစွာလည်းသောင် အာဟာရချို့တဲ့မှုတိကို ရင်ဆိုင်နေခဲ့ရပါတယ်။ ယင်းတော့နဲ့ လူမှုကူညီရေးအဖွဲ့အစည်းတိအနေနဲ့ သူတို့ကို ကူညီထောက်ပံ့မှုနဲ့ လုပ်ကိုင်စားသောက်ရ လွယ်ကူဖို့ နေရာတိကို ရွှေ့ပြောင်းပေးဖို့ တောင်းဆိုခဲ့ပါတယ်။ ငွေကြေးကလည်း အင်မတန်ကို မရော ဒုက္ခရောက်နေ။ ဒီမှာပါလာတဲ့ လူတိုင်းလူလို အားလုံး သူက ဒီငွေကြေးကြောင့်နဲ့ပဲ ဒုက္ခရောက်နေ။ မရော အစားအသောက်ကလည်း အင်မတန် ငတ်ပြတ်နေ။ ယင်းအကြောင်းနဲ့ မရောဟာ ရှုပ်ရှုပ်လေးလေးနဲ့ သာသာယာယာနေရတဲ့ နေရာတစ်နေရာကိုပါနာ မင်းကိုရှင်ကို အော်လေ အော်ကူမီပိုင်နာ ကို အော်ကူမီတဲ့သူတွေပေါ်မှာ။ ဒုက္ခသည်တိကို ကျောက်ဖြူမြို့နယ် စစ်ဘေးရှောင်အရေးပေါ်ကော်မတီက တခါတလေ ဆန်ရိက္ခာတိ ကူညီပေးစွာ ဟိုင်ကေလေသောင် တခါ လိုအပ်ချက်တိ မျိုးစုံ ဟိုင်နေရေလို့ ဆိုခဲ့ပါတယ်။ နိုင်ငံအနှံ့ စစ်ရေးရှုံးနိမ့်နေရေ စစ်ကောင်စီရဲ့ အရွယ်ရောက်ရေ လူတိုင်းကို စစ်မှုထမ်းရဖို့ ဥပဒေကို အသုံးချပနာ သူတို့ထိန်းချုပ်ရာဒေသက မွတ်စလင်တိကို အဓိက ပစ်မှတ်ထားပြီးကေ စစ်သားစုဆောင်းစွာတိကို စစ်တွေ ကျောက်ဖြူမြို့နယ်တိမှာ လုပ်နေစွာပါ။ ယင်းအထဲက တချို့ဆိုကေ စစ်မှုမထမ်းချင်လို့ ရရေနည်းလမ်းနဲ့ ဒုက္ခသည်စခန်းကနေပြီးကေ ထွက်ပြေးတိမ်းရှောင်နေသူတိ အများကြီး ဟိုင်နေရေလို့ သိရပါတယ်။ အပစ်ရပ်ထားကေလည်း ရခိုင်မှာ တိုက်ပွဲတိ ဆက်လို့ ဖြစ်ပွားနေပါတယ်။ ငလျင်သင့်ပြည်သူတိအပေါ် ကူညီကယ်ဆယ်ရေးလုပ်ငန်းတိ လုပ်ဆောင်နိုင်ဖို့အတွက် အပစ်အခတ်ရပ်စဲထားကေလည်း ရခိုင်မှာ တိုက်ပွဲတိ ဆက်ဖြစ်နေပါတယ်။ ကျောက်ဖြူနဲ့ စစ်တွေမြို့နယ်မှာ အာရက္ခတပ်တော်က ထိုးစစ်တိ ရပ်တန့်ထားစွာပိုင် စစ်ကောင်စီကလည်း ယာယီအပစ်အခတ်ရပ်စဲထားရေလို့ ထုတ်ပြန်ထားပါတယ်။ ယကလေ စစ်ကောင်စီဖက်က တဖက်သတ်လေကြောင်း လက်နက်ကြီး ပစ်ခတ်နေစွာပိုင် စစ်ကြောင်းထိုးစစ်တိလည်း ဟိုင်နေစွာကြောင့် တိုက်ပွဲတိ ဖြစ်ပွားလာနေပါတယ်။ ဧပြီလ 4 ရက်နေ့မှာ ကျောက်ဖြူမြို့နယ် ပြင်ဟေကျေးရွာအနီးမှာ စစ်ကောင်စီနဲ့ AA တို့ နှစ်ဖက်တိုက်ပွဲတိ ဖြစ်ပွားခပြီးကေ စစ်ကောင်စီက လေကြောင်းတိုက်ခိုက်မှုတိ ပြုလုပ်ခရေလို့ စစ်ရေးသတင်းရင်းမြစ်တိဖက်က သိရပါတယ်။ စစ်တွေမြို့နယ်မှာလည်း စစ်ကောင်စီက မြေပြင်တပ်စခန်းတိနဲ့ ရေကြောင်းကနေ လက်နက်ကြီး ပစ်ခတ်စွာတိ ဟိုင်နေပါတယ်။ ငလျင်ဒဏ်သင့်ပြည်သူတိအပေါ် နောက်ဆက်တွဲ ကယ်ဆယ်ရေးလုပ်ငန်းတိ ဆောင်ရွက်နိုင်ဖို့အတွက် ခုခံစစ်ကလွဲပြီးကေ ဧပြီလ တစ်လလုံး အပစ်အခတ်ရပ်စဲထားရေလို့ AA အပါအဝင် ညီနောင်မဟာမိတ်သုံးဖွဲ့က ဧပြီလ 1 ရက်နေ့မှာ ထုတ်ပြန်ထားပါတယ်။ စစ်ကောင်စီကလည်း ဧပြီလ 2 ရက်နေ့ကနေ 22 ရက်နေ့အထိ သုံးပတ်ကြာ အပစ်ရပ်ထားရေလို့ ထုတ်ပြန်ထားပါတယ်။ ယကလေ မြေပြင်မှာ လေကြောင်းလက်နက်ကြီး တိုက်ခိုက်မှုတိ ဆက်လုပ်နေစွာကြောင့် တိုက်ပွဲတိ ဖြစ်ပွားနေပါတယ်။ ငလျင်ဒဏ်သင့်နေချိန် စစ်ကောင်စီက နိုင်ငံတစ်ဝန်းမှာ အရပ်သားတိအပေါ် လက်နက်ကြီး လေကြောင်းတိုက်ခိုက်မှုတိစွာ မတ်လ 28 ရက်ကနေ ဧပြီလ 4 ရက်နေ့အထိ 63 ကြိမ် ဟိုင်ပြီးကေ သေဆုံးရေလူ 68 ဦးနဲ့ ဒဏ်ရာဟိုင်လူ 66 ဦး ဟိုင်ရေလို့ NUG က ထုတ်ပြန်ထားပါတယ်။ လေကြောင်းတိုက်ခိုက်ခရေ ဒေသ 12 ခုထဲက စစ်ကိုင်းတိုင်းမှာ 13 ကြိမ်နဲ့ အများကြီး ဖြစ်ပြီးကေ မန္တလေးတိုင်းမှာ 8 ကြိမ်နဲ့ ဒုတိယအများဆုံး ဖြစ်ခပနာ ရခိုင်မှာ ခုနစ်ကြိမ်နဲ့ တတိယအများဆုံး ဖြစ်ခစွာလည်း ဖြစ်ပါတယ်။ ။ စစ်ကောင်စီ ထိန်းချုပ်ထားသည့် စစ်တွေမြို့မှာ အခြေခံလူတန်းစားတိ အငတ်ဘေး ဆိုက်နေခဲ့ပါရေ။ စစ်ကောင်စီ ထိန်းချုပ်ထားရေ စစ်တွေမြို့ ဆင်ခြေဖုံးရပ်ကွက်က အခြေခံလူတန်းစားတိနန့် သက်ကြီးရွယ်အိုတိမှာ အလုပ်အကိုင်ရှားပါးစွာ ဖေသာဝင်ငွေ မရှိရေအတွက်ကြောင့် လက်ရှိမှာ အငတ်ဘေးဒဏ်ကို ဆိုးဆိုးရွားရွား ကြုံတွေ့နေခဲ့ရပါရေ။ အခြေခံလူတန်းစားတိ အဓိက နေထိုင်ခဲ့တဲ့ စက်ရုံစုရပ်ကွက်၊ ဒညဝတီရပ်ကွက်နန့် မောင်းကန်ရပ်ကွက်တိက ဆင်းရဲနွမ်းပါးရေ လူတိမှာ ထမင်းနမ်းမှန်အောင် မစားသောက်ရ ဖြစ်နေရေလို့ မြို့ခံတိက ပြောပါရေ။ လက်ရှိမှာ အငတ်ဘေးကြုံနေခဲ့ရရေ အခြေခံလူတန်းစားတိကို ဖေသာတတ်နိုင်ရေ လူတချို့က ထမင်းထုပ်တိ၊ ဆန်တိ အကူအညီ ပီးနေခဲ့ကေလေ့ လုံလောက်မှု မရှိ ဖြစ်နေခဲ့စွာပါ။ ယင်းအတွက်ကြောင့် လမ်းဘေးမှာ ပေါက်နေ အသီးအရွက်တိကို ခူးယူရောင်းချပြီးကေ ဝမ်းရေးအတွက် ဖြေရှင်းနေခဲ့ရရေပိုင် တချို့မှာဆိုကေလေ့ တောင်းရမ်းစားသောက်စွာ ခိုးဆိုးလုယက်စွာ စားရေနည်းမျိုးစုံနန့် ထမင်းနမ်းမှန်ရေးအတွက် ကြိုးပမ်းနေခဲ့ရရေလို့ ဒေသခံတိက ပြောပါရေ။ စက်ရုံစုရပ်ကွက်က အခြေခံလူတန်းစားတိမှာ အကူအညီရရှိရေးအတွက် စစ်ဘေးရှောင်တိ နေထိုင်ရေ ဘုန်းကြီးကျောင်းတိကို ရွှေ့ပြောင်းနေထိုင်မှုတိလေ့ ရှိနေခဲ့ပါရေ။ တိုက်ပွဲတိကြောင့် စစ်တွေဒေသခံတချို့မှာ ပြတင်းပေါက်နန့် တခြားဘေးလွတ်ရာကို တိမ်းရှောင်နေခဲ့ကေလေ့ လက်ရှိ မြို့တွင်းပိတ်မိနေခဲ့တဲ့ လူအများစုမှာတော့ခါ စားသောက်နေထိုင်ရေး၊ ကျန်းမာရေးနန့် တခြားလူမှုဘဝ အခက်အခဲတိကို ရင်ဆိုင်နေခဲ့ရပါရေ။ နေရပ်ပြန်လာကေလေ့ ရပ်တည်နေထိုင်ရေးမှာ စိန်ခေါ်မှုတိနန့် ပြည့်နှက်နေရေလို့ တောင်ကုတ်မြို့ခံတိက ပြောပါရေ။ တောင်ကုတ်မြို့နယ်တစ်ခုလုံးကို အာရက္ခတပ်တော်က ထိန်းချုပ်ပြီးတဲ့နောက်ပိုင်း ကိုယ့်နေရပ်ကို ပြန်လာခဲ့တဲ့ တောင်ကုတ်ဒေသခံတိမှာ စားဝတ်နေရေး၊ ကျန်းမာရေး စတဲ့ အဖက်ဖက်မှာ စိန်ခေါ်မှုတိ ပြည့်နှက်နေရေလို့ ပြောခဲ့ပါရေ။ လက်ရှိ နွေရာသီ ရေရှားပါးရေပြဿနာ၊ ပြန်လည်ထူထောင်ရေး အခက်အခဲ၊ ကုန်ဈေးနှုန်း ကြီးမားစွာတိအပြင် မိုင်းအန္တရာယ်တိနန့်ပါ ရင်ဆိုင်နေခဲ့ရစွာပါ။ ပုံမှန်ဆို တောင်ကုတ်မြို့အတွက် လိုအပ်ရေ ရေတိကို ကရုဏာဆည်နန့် ဝက်ကျိုက်ဆည်တိက ဖြန့်ဝေပီးပြီးကေ ယင်းဆည်တိမှာ တိုက်ပွဲကြောင့် ကျိုးပဲ့လှရေ ပိုက်လိုင်းတိကို မပြုပြင်နိုင်သေးစွာ ရေတွင်းရေကန်တိက ရေတိမှာလေ့ သန့်ရှင်းမှု မရှိစွာတိကြောင့် သောက်သုံးရေ အခက်အခဲတိ အဓိက ကြုံတွေ့နေခဲ့ရပါရေ။ လက်ရှိ မသန့်ရှင်းရေ ရေတိကို ဖြစ်သလို သုံးစွဲနေခဲ့ရစွာကြောင့် အချစ်ငယ်တိ၊ ကိုယ်ဝန်ဆောင်တိနန့် သက်ကြီးပိုင်းတိအပါအဝင် လူငယ်လူလတ်ပိုင်းတိကအစ ယားနာ၊ ပွီး၊ ဝက်ခြောက် စတဲ့ အရေပြားရောဂါတိ ဖြစ်ပွားနေပြီးကေ ဆေးဝါးရှားပါးစွာတိကြောင့် ကူးစက်ပြန့်ပွားမှုနှုန်းတိ တိုးလာနေရေလို့ မြို့ခံတိက ပြောပါရေ။ စားဝတ်နေရေးပိုင်းမှာလေ့ စားကုန်နန့် လူသုံးကုန်တိကို ရခိုင်မြောက်ပိုင်းက အဓိက တင်သွင်းနေခဲ့ရစွာကြောင့် ဈေးနှုန်းမြင့်တက်မှုဒဏ်ကို ကြုံတွေ့နေရပြီးကေ စက်သုံးဆီ 1 လီတာကို 11,000 ကျပ်၊ ပိုဆန်မွှေး ဆန်တစ်အိတ်ကို 180,000 ကျပ်၊ ကြက်သွန်နီ တစ်ပိဿာကို 15,000 ကျပ်၊ ကြက်သွန်ဖြူ တစ်ပိဿာကို 28,000 ကျပ်အထိ ရှိနေပါရေ။ တောင်ကုတ်မြို့နယ်တစ်ခုလုံးကို အာရက္ခတပ်တော် AA က 2024 ခုနှစ် ဒီဇင်ဘာ 14 ရက်မှာ အပြီးသတ်သိမ်းပိုက်ခဲ့ပြီးနောက် ပြန်လည်တည်ဆောက်ရေး လုပ်ငန်းတိကို တဖြည်းဖြည်း လုပ်ဆောင်နေပါရေ။ ရခိုင်မှာ အာရက္ခတပ်တော်က ပြန်လည်တည်ဆောက်ရေးနန့် တိုက်ခိုက်ရေးကို တပြိုင်တည်း လုပ်နေစွာကြောင့် ထိန်းချုပ်ဒေသတိမှာ ပြန်လည်ထူထောင်ရေး လုပ်ငန်းတိ အပြည့်အဝလုပ်ဖို့ အခက်အခဲတိ ရှိနေစွာကို တွေ့ရပါရေ။ မတူကွဲပြားရေ လူတိ မျှော်လင့်နေခဲ့တဲ့ အာရက္ခပြည်တော်သစ် အကြောင်းကိုလေ့ တင်ဆက်ပီးလီဖို့ ဖြစ်ပါရေ ။ အာရက္ခတပ်တော်ဇာ စစ်တွေ၊ ကျောက်ဖြူ၊ မင်းအောင် မြို့နယ်သုံးခုက လွဲပြီးကေ ပလက်ဝအပါအဝင် ရခိုင်က မြို့နယ် 15 ခုအထိ သိမ်းပိုက်ထိန်းချုပ်ထားပါတယ်။ တစ်ဖက်မှာလည်း AA စွာ ရခိုင်တစ်ပြည်လုံးနီးပါးကို ထိန်းချုပ်ထားနိုင်ရာ ဖြစ်တယ်လို့ သုံးသပ်နေကြပါတယ်။ အာရက္ခတော်လှန်ရေးအစိုးရကလည်း ထိန်းချုပ်ထားတဲ့ မြို့နယ်တိမှာ တရားဥပဒေစိုးမိုးရေး၊ အုပ်ချုပ်ရေး၊ ပညာရေး၊ ကျန်းမာရေး၊ ဒေသဖွံ့ဖြိုးရေး လုပ်ငန်းတိနဲ့ လူမှုဝန်ဆောင်မှု လုပ်ငန်းတိကို အကောင်အထည်ဖော် လုပ်ကိုင်နေပြီးကေ ကိုယ်ပိုင်အုပ်ချုပ်ရေးစနစ်နဲ့ ရခိုင်ပြည် ပြန်လည်ထူထောင်ရေး လုပ်ငန်းတိကိုလည်း ဆောင်ရွက်နေစွာပါ။ ရခိုင်ပြည်မှာ ရခိုင်မျိုးသား ခမီဒိုင်းနက်၊ မရမာ၊ ကမန်၊ ရှမ်း၊ မွတ်စလင် စတဲ့ မျိုးနွယ်စုတိ အများအပြား နေထိုင်ကြစွာပါ။ ဒီပိုင် ရခိုင်ပြည်ထူထောင်ရေးမှာ AA ထိန်းချုပ်နယ်မြေအတွင်း နေထိုင်ကြတဲ့ မျိုးနွယ်စု လူမျိုးစုအားလုံး သန်မာအောင် နေထိုင်ရေးစွာလည်း အဓိကကျတဲ့ အခန်းကဏ္ဍမှာ ပါဝင်နေပါတယ် ။ ကျွန်တော်တို့ထဲမှာလည်း ရခိုင်ပြည်နယ်ဘက်ထဲမှာနေပြီး ရခိုင်ပြည်ကို ချစ်စိတ်အပြည့်အဝ ရှိပါတယ်လေ။ ကျွန်တော်တို့ အစွန်နေရာပဲ ရတော့ပါ။ ကျွန်တော်ဆို ကျွန်တော်တို့ရခပါ ထိုင်ရခပါ။ အချိန်ကျလာရင် ဒီနေရာ ဒီဒေသပဲ ကျွန်တော် လွမ်းပါတယ်။ ဒီကြောင့်လည်း ဒီမြေဒေသကို ကျွန်တော်တို့ ချစ်ရင် ကျွန်တော်တို့ လူမျိုးအားလုံးလည်း ဒီမြေဒေသကို ချစ်ရပါ။ ဘာကြောင့်ပဲ ပြောပါ ဒီမြေဒေသ တချို့ ပြောနေကြတဲ့ဟာတွေကလည်း မှားပါတယ်လေ။ ဒီရခိုင်ပြည်သူကို ပြောချင်ပါတယ်။ ကျွန်တော်တို့က အစွန်းရောက်တွေ မဟုတ်ပါ။ ကျွန်တော်တို့တွေက ဒီလူတွေနဲ့ ညီညာနေပြီး တန်းတူနေချင်တဲ့ လူမျိုးတွေပါ။ လူတွေက ဘေးဘေး တချို့လူတွေက ဘေးဘေးထားလို့ ကျွန်တော် ဘေးရမကစရာပါလေ။ ဒီလိုက်ဖက်ပြီး အတူကြည့်ပေးပြီး အနာဂတ်တစ်ခုကို အတူလျှောက်လှမ်းချင်ပါတယ် ။ အာရက္ခတပ်တော်အနေနဲ့ ရခိုင်ပြည် အနာဂတ် အာရက္ခအစိုးရတစ်ရပ် ဖြစ်လာချင်မှာ လူမျိုးစုတိုင်း အားလုံး တန်းတူညီမျှအောင် ဆောင်ရွက်ပြီးကေ အဖက်ဖက်က တာဝန်ထမ်းဆောင်နေခဲ့တဲ့ မျိုးနွယ်စုတိကိုလည်း မျှတပေးဖို့ လိုလားနေခဲ့ပါတယ်။ ။ လက်ဟိမှာလည်း အာရက္ခတပ်တော်က အုပ်ချုပ်ရေး၊ တရားဥပဒေစိုးမိုးရေးနဲ့ ပညာရေး စတဲ့ ကဏ္ဍအသီးသီးမှာ လူမျိုးစုံရေးရာကဏ္ဍတိ ဖွဲ့စည်းဆောင်ရွက်ပြီးကေ ရခိုင်ပြည် ပြန်လည်ထူထောင်ရေးတိကို တစုတစည်းနဲ့ ပုံဖော်နေစွာကိုလည်း တွေ့မြင်ရပါတယ်။ နောက်ဆုံးလည်း ရှင်နဲ့ လွတ်လွတ်လပ်လပ် ကိုယ့်စော်ကိုယ်တော့ခ အောင်ပွဲဟင်ချင်ရင်၊ အောင်မြင်မှုကို လိုချင်ရင်၊ ရင်ထဲမှာ ကိန်းအောင်းနေခါရေး ဆန္ဒတိ ပြည့်စုံရင်၊ အောင်သူများလည်း ခေါ်တော့ ရေမမှုနဲ့ လှိုက်လှိုက်လှဲလှဲနဲ့ တယောက်ကိုတယောက် ကြိုဆိုပြီးကေ နေလာလှမ်းကူလို့ ဒီပ အောင်ပွဲဟင်စော်ကို လိုချင်ရင် နောက်ဆုံးကတော့ခ အာရက္ခတပ်တော်အနေနဲ့ ကိုယ့်ပြည်ကိုယ့်ဒေသကို အုပ်ချုပ်နိုင်ပြီးကေ ပြည်သူအားလုံး၏အကျိုးကို မျှော်ကိုးပနာ ကောင်းမွန်တဲ့အနာဂတ်တစ်ခု ဖြစ်လာဖို့ ရခိုင်ပြည်သူအားလုံးက မျှော်လင့်ထားခဲ့ပါတယ်။ အေတပတ်အတွက်ရို့ DMG သတင်းဌာနက တင်ဆက်တေ ရုပ်သံအစီအစဉ်စွာ ဒေနမှာပဲ ပြီးဆုံးပါပြန်။ ကြည့်ရှုအားပေးခခဲ့တေ မိတ်ဖက်ပြည်သူအပေါင်းတို့ကိုလည်း ကျေးဇူးအထူးတင်ရှိပါတယ်။ နောက်အပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းတိနဲ့တတူ ဒေအစီအစဉ်မှာ ပြန်လည်ဆုံတွေ့ခဲ့ပါမယ်။